እንተ ወፋይሐት እግል ክታበት ንየቼ፣ ወዱሉይ እት አና እበ ሐድድት ቅድረቼ፣ ለእቡ እከትብ አርእስ እግል ዶሉ ትቀወ እቼ። አነ ወእሊ ቀለም ሓለፍናሁ ጸገም፣ ክልኤ ሳምን ሓለፍና እት አርእስ ዲብ ንትፋሀም። ሐቆ እሊ ኩሉ ላኪን በክቼ ሰና፣ አነ ወእምዬ ወሕቼ እት ቤትና፣ ጀበነት ምስል አርበዕ ፍጃና ክሪት ዐለት ቀደምና። ኩሉ እግለ ለአትቃምት ዐለ ምነ ወሰቴ፣ ወአነ ስትየት አቤኮ እምበል ክልኤ ሕብዕ ዕንቼ። ሚ ገብአ ትብሎ ከትሰአሎ፣ ምን በረ ወጅወ ምስጢር ቀዋቅሎ፣ ምስልዬ ተሐስቦ ወምስልዬ ትሻቀሎ። አቤ፣ አይወ ጀበነት ማሌ፣ ቡን ሌጠ ኢኮኒ ለዐለ ምነ ልትዐሌ። ተእሪክመ ልትዐሌ ዐለ ናይ ግንዳሌ፣ ወዓዳትመ ልትደገም ዐለ ወልትሐሌ። እበ ጠዐም ኢቀንጾ ምነ ትትፈሌ። እብ ዕምር ወእብ አምር ምን ለዓል ኩሉ፣ ዐቢ ከም ስሜቱ ህተ ተአክሉ። ተእሪክ ናይ ፍርስነት ዶል ሐናፍሉ፣ ወዓዳት ወነባሪ እብ ሕላይ ዶል ተልትሉ፣ መዋዲት ምስተዕምረት እብ ድግም ዶል ካፍሉ፣ ፍጃንከ ዲብ ትርእዩ ምን ረዪም ተአተቃብሉ። ድግም ለእግለ ዳግም ዲብ መአንበት ረአሳ፣ እት ሸቀላት ለአቴካ እንዴ ኢለአከልሳ። ዘዐት አሰር ዘዐት እንዴ በላልሳ፣ እት ልብከ ለአሰክባ መድፍዕ ኢሀርሳ። ለሐሊብ ጸዕደ መስል ጭገር ናይ ሸከሙ፣ እሉ ዲብ ልሳሕብ ልትፋቀድ ዘበኑ። እት ዕምር ሸበቱ ደአል ናይ ስነኑ፣ ሰሓቅ ወትልህየት ገጹ ልትዋየኑ፣ ትትሰራበብ ነፍሱ ልትሰመዕ ጋናኑ። በዲር ዐለት። ልብል ወለሐልፈት ዳግም፣ ሸባብ ዘክር ረብዐት ናይ ሐቲ ግም፣ ወትልህያታት ዘክር እት ወደግ ወጋድም፣ ምን ለሀት ለሀ ዲብ ለዐዴካ ልብከ ምስሉ ሳግም። ታሪክ ሸበቱ ልብዮ እት እንቱ ሳርቅ። ውላድ። ቤላ ረእሱ ዲብ ነቃንቅ፣ ወእብ አዚም ሐስበ እግል ደቃይቅ፣ አወል ቅጽብ ቤላ ወሐር ስሕቅ። እለ እድኛ ኦሮ ኢነብረ እምበል ካልቅ፣ ታሪክ ሽቀው ዲበ ምን ሐቃይቅ። ቤላ ወትቀበት ድግሙ ዐባይ ፊነ ከራ፣ ሕነ ለሐዲስ ጉም ለእንጸውራ፣ ምን አዚሙ አመርኮ ገሌ ክም ዘከራ፣ አወል እሰአሉ ሐዜኮ፣ ወሐሬ እብ ክላፍመ ገብእ እቱ መን አመራ፣ ኢዘን ምኑ ለህሌት ኖስ ለአፈግረ። አበ እናስ በዐል ታሪክ ቱ ብዙሕ ለአምር፣ ወምነ ለህሌት ምስሉ ሐቴ ኢሰትር፣ ድረሶ ወውረሶ ምንዬ ልብል። ሕልቁመ ሐሳ ሐሳ እግል ልዋስል። ፍጃን እት አሰር ፍጃን እት ለአደውሩ፣ ወታሪክ አሰር ታሪክ እት ተርትሩ፣ ለንእሽነቶም ፈቅደ ውላድ ምድሩ፣ እት ንኢሽ ወዐባይ ለዐለው ጸሩ፣ እት ፊቃዴሆም አተ ለድጉም በሕሩ፣ እብ ሕልቁሙ ጸብጠዩ ተእሪክ ጋሩ፣ ዮም ተአመረ መሳጢሩ። ኤማን ወምርወት ሐቆ ውላድ፣ ሰብር ወከሃለት ዲብ እስትሽሃድ፣ እብ ሓዚ ልትረከበ ወእምራድ። ሰኔት ዲብ ልርእያ እኪት ለሐሬ፣ ለቅም ዲብ ልርእዩ እግሩ ከሬ፣ ገበይ እግል መለህዩ ደሙ ዘሬ፣ መለህዩ ለሐልፈው እግል ለዐሬ። ርኡይ ኢኮን ክምሰል እሊ ስሙድ፣ መን ልብለ እንተ ንበር ወአነ ኢሙት፣ ደሙ ወዐጭሙ ሐላል ቱ፣ አማሉ ዝሙድ። እብ ዐለም ከያነት ዲብ ንጫቀጥ፣ ዐቢና እሙር ሐጺን ዲብ ልዛበጥ፣ ንኡሽና ደም ዲብ ልጃለጥ፣ መርዓትነ ምን እደየ ሰርጎሀ ዲብ ልትሓረጥ፣ ከብድ ዐመሲነ እብ ሰኪን ዲብ ልሻጠጥ፣ ዐለም እብ ክልኤ እዴሀ ክልኤ ዕንተ ትጭቀጥ፣ ወሐረ ፈጅር ኢርኤከ ቲበል ከትሰልበጥ። ሕነ ላኪን ኒጊስ ከገበይ ንዳልነ ንጽበጥ። ቤለው ከትበገሰው እግለ ጸገም ትሩድ፣ ውሕደት ገብአት እሎም ሐብል ስዱድ፣ ምድሮም ገብአ እግሎም ሳትር ውቱድ፣ ወሸዕቦም ገብአ እግሎም ንጻፍ ምዱድ። እምበል ልትዐደዉ ለቴለል ሱብ። እት ልብል ወድግሙት ለአተላሌ፣ እምዬመ እብ እንክራ ፈቅደት ገሌ። ሕቼመ ሕርመታ ከብድ እመት ደሌ፣ አምበዐን ቃጠረት ትቤ ተሬ። ጀበነት እት ትትዐሌ ዲብ ፈጃጂን፣ ተእሪክመ ተንክር ዐለ ምን አፍሂም፣ ናይ ለሐልፈው አበው ወናይ ለሐልፈ ስኒን። ሕድ እት ቃመትነ መትሐዋራር፣ እት ጎማም አቴነ ወእት መዘካር፣ በክየ ክም ረአየን ገብአ ብጣር ወቤለየን። ኢትብከ። እሊ ታሪክ ቱ እንዲኮን ሚ ዶል ገብአ አክባር። ታሪክና ታሪክ ሐበን ቱ ኢለአበኬ፣ ወሄራነት ገባይ ሐቅ ቱ ኢንትሀኬ። እምበለ ኢነርእዩ አባይ እግል ልእኬ፣ ፈዳብ አዳም ከም እሊ ታሪክ ሸቄ፣ ወሐዋን አዳም ከም እሊ ታሪክ ለበቄ። እለ በሎ፣ ሐቆ ገብአኩም ውላጄ፣ ከመ ቀዳምያም አበውነ ታሪክ ንሽቄ፣ ወታሪኮም ልዕቀቡ እግል ኢልብዴ። እለ ድገሞ ክል ዶል ሐቆ ገብአኩም ውላጄ። ቤላ ወፍጃኑ ከራ። ብላዩ ለብሰ ወእስእኑ ትጋራ። እበ ሓድረት ንዕመት እግል ረቢሁ ሸክራ፣ ደዐ ወዳ ወእግል ክልነ ደሐራ። ደሐን ወዕሎ ቤላ ወእባብ ቀደም ፈግራ። ጀበነትናማ ታምም ዐለ ቡነ ወስከራ። አነ ወእምዬ ወሕቼት ምግሳይና፣ ወጀበነትነ እንዴ ትትረፈዕ ምን አካና፣ እበ ድግሙ ዲብ እንዳግም አትማሴና። ጀበነትና ቡን ኢኮን ለዐለ ዲብ ከብዳ፣ ተእሪክ ጻብጠት ዐለት ለዓል ሐዳ። ለእት ከብደ ህለ ሕፉን ወብሩድ፣ እግል ኢልትዐልት ፍጃን ግሉብ፣ እት ሕሳብ ካሬኮ ወእት ሀም ትሩድ፣ ምግል ኢደብየ ልብዘሕ ልዩሑድ፣ እት ሀምየ ሀም አምጸእኮ ለሀም እዝዩድ፣ እት ገጨ ሸቀላት ቀረ አብ አስራር ክቱብ፣ እምየ አሻቀልኮ ለረሕመተ ቅሩብ፣ ወሕቼ አሻቀልኮ ለምስለ ውሉድ፣ ወቤለያኒ ኢትሕሰብ ቅስመት አምሩ ወመክቱብ። አነ ላኪን ለእግልየ ለአሻቅል ወለእግልየ ለአትሐስብ፣ እሊ ተእሪክ አቡ፣ እሊ ተእሪክ አብዕብ፣ ልትደረስ ወልትወረስ ህለ እብ ዋጅብ። ነአተርፍ ህሌነ የመተ ፈጅር ልብሉ ነሀይብ፣ ልትደገም እለ በአፉ ልትቀረእ ሀለ ዲብ ክትብ። እሊቱ ለአሻቀሌኒ ወለካሬኒ እት ሀም ትሩድ ወለተበሌኒ ምግል ኢደብየ ልብዘሕ ሊሑድ። አነ ላኪን ቅድረቼ ንኢሽተ ሐቴ ለባ፣ ላኪን ይአትሓምቀ ወይቀብባ፣ ደለ እለ ሰመዕኮ እከትባ። ክእነ ምን ወዴ ለነአሸ ወለዐባ፣ ተእሪክነ በሐር ቱ፣ ላኪን ርብዕ ምኑ ወትአከባ። እሊቱ ለአሻቀሌኒ ዶል እቤለ እምዬ ልበ ፈርሐ፣ ሰሕቀት ወዐለለት ወገጸ በርሀ። አልሐምድልላህ፣ አልሐምድልላህ፣ ለገአክ ምን ገብእ። ወሕቼ። አናመ እግል ክተብት እግል ስዴካቱ። ቤለት ወለአምር ፌሐ። ቤትነ ኑረ ወፈርሐታ መረ በዝሐ። እለ ላሊ እላ እንዴ ይእንሰክባ ምድር ጸብሐ። ለእግል እክተቡ እሙም ዐልኮ ክታበት ሽዕር እሉ እዘከር ወምነ ግሳይ እበጥር ወአስክ ከቤቼ እግል ኢጊስ ምነ ቤት እፈግር። ለእቡ እከትብ አርእስ ዲብ አሐስብ፣ ለህጅክ ወጀበነት ማለ እፈቅድ። ወእብል እግል ሚ እበይ ከትብ፣ ወምነ አድጋማት ዲብ ሐረ ወፈትሽ፣ ለሀ ክምን ለሀ ገብአት ዲበ ትሐይሽ። ምን ህጅክ ወምን ቡን ዲብ በላልስ፣ ጀበነት ማሌ እበ መፍትሕ ደርስ። ወእግለ ሐሬኮ ክምሰል አርእስ፣ ጀበነት ማሌ እከትብ ወዲበ አከልስ። ሰበቡ፣ ለእግልዬ ወእግል ቀለምዬ ለአባ አርእስ እንድኢኮን፣ ሽዕር ምን ዶል ገብአ።